ܐܬܚ ܚܙܚ ܥܡܠܝܬ̈ܐ ܒܘܫ ܝܨܝܦ̈ܐ ܓܘ ܕܪܬܐ ܕܡܝܐ. ܐܝܬܠܢ ܥܡܠܝܬ̈ܐ ܬܠܬܐ ܒܘܫ ܝܨܝܦ̈ܐ ܓܘ ܕܪܬܐ ܕܡܝܐ، ܝܠܗ ܗܘܓܢܬܐ ܘܪܨܝܢܘܬܐ ܘܢܦܠܬܐ. ܗܘܓܢܬܐ تبخر، ܪܨܝܢܘܬܐ نتح، ܘܢܦܠܬܐ، ܝܥܢܝ ܢܦܠܬܐ ܝܢ ܚܕܬܐ ܡܛܪܐ ܘܬܠܓܐ. ܩܝܡܐ ܗܘܓܢܬܐ ܒܡܙܝܕܬܐ ܕܡܝܐ ܠܐܪܥܐ ܓܘ ܐܝܟܢܝܘܬܐ ܕܗܘܓܐ ܡܒܪܝܐ ܚܡܝܡܘܬܐ ܓܘ ܗܘܓܢܬܐ ܕܡܝܐ ܡܢ ܐܘܩܝܢܘܣ، ܟܦܫܝܬ̈ܐ ܐܚܪ̈ܢܐ ܠܡܝܐ ܘܡܢ ܥܦܪܐ ܘܡܢ ܓܘܫܡܐ ܕܒܪܝܐ ܚܝ̈ܐ. ܝܥܢܝ ܕܐܟܝ ܒܪܝܐ ܥܡܠܝܬܐ ܕܗܘܓܢܬܐ؟ عن طريق ܕܪܝܡܬܐ ܕܕܪܓܐ ܕܚܡܝܡܘܬܐ ܒܪܝܐ ܗܘܓܢܬܐ ܡܢ ܐܘܩܝܢܘܣܐ ܘܢܗܪ̈ܐ ܝܢ ܟܦܫܝܬ̈ܐ ܕܡܝܐ، ܐܦ ܡܢ ܓܘܫܡܐ ܕܒܪܝܐ ܚܝ̈ܐ، ܐܦ ܡܢ ܥܦܪܐ. ܡܐ ܕܠܐ ܒܨܪ ܡܢ 90% ܡܢ ܡܝܐ ܕܛܟܣܐ ܡܚܕܘܪܝܐ ܗܘܓܢ ܥܠ ܝܒܫܐ. ܝܥܢܝ ܩܘܪܒܐ ܕ90% ܡܢ ܟܡܝܐ ܕܡܝܐ ܕܝܠܗ ܥܠ ܫܛܚܐ ܕܐܪܥܐ ܟܐ ܒܪܝܐ ܐܠܗ ܕܝܗ ܥܡܠܝܬܐ ܕܗܘܓܢܬܐ. ܦܠܛܝ ܡܝܐ ܡܢ ܝܥܝܬ̈ܐ ܓܘ ܥܡܠܝܬܐ ܦܝܫܐ ܡܫܘܡܗܬܐ ܪܨܝܢܘܬܐ. ܪܨܝܢܘܬܐ ܥܡܠܝܐ ܝܠܗ ܫܩܠܝ ܝܥܝܬ̈ܐ ܡܝܐ ܥܒܪ ܥܩܪ̈ܐ ܘܪܦܝ ܠܗ ܒܡܬܚܐ ܕܒܙܥܐ ܕܐܝܬ ܓܘ ܛܪܦܝܗܝ. ܐܦ ܫܘܬܦܝ ܚܝܘܬ̈ܐ ܓܘ ܕܪܬܐ ܕܡܝܐ، ܐܠܐ ܡܥܒܕܢܘܬܐ ܩܠܝ ܠܐܢܢܩܝܘܬܐ ܡܢ ܡܥܒܕܢܘܬܐ ܕܝܥܝܬ̈ܐ. ܫܒܘܩ ܡܢ تبخر ܕܒܪܐ ܡܢ محيطات وبحيرات ومصادر ܕܡܝܐ ܝܢ ܡܢ ܥܦܪܐ، ܝܥܝܬ̈ܐ ܐܝܬܠܗܝ ܓܪܐ ܓܘ ܥܡܠܝܬܐ ܕܗܘܓܢܬܐ عن طريق ܕܪܨܝܢܘܬܐ. ܪܨܝܢܘܬܐ ܝܠܗ ܗܝ ܡܝܨܝ ܝܥܝܬ̈ܐ ܡܝܐ عن طريق ܕܥܩܪ̈ܐ، ܘܡܪܦܝ ܠܗ ܠܡܝܐ ܙܘܕܢ̈ܐ عن طريق ܕܛܪܦܐ ܡܢ ܒܙܥܐ ܕܚܪܘܪܐ ܕܐܝܬ ܥܠ ܫܛܚܐ ܕܛܪܦܐ. ܐܦ ܫܘܬܦܝ، ܝܥܢܝ ܚܝܘܬ̈ܐ، ܠܐ ܡܪܐ ܐܦ ܚܝܘܬ̈ܐ ܐܝܬܠܗܝ ܓܪܐ ܓܘ ܕܪܬܐ ܕܡܝܐ، ܐܠܐ ܡܥܒܕܢܘܬܐ، ܝܥܢܝ تأثير ܕܝܗ ܝܠܗ ܪܒܐ ܓܘܪܐ، ܡܐܟ ܝܥܝܬ̈ܐ ܝܠܗ ܩܠܝܠ ܐܢܢܩܝܘܬܐ. ܫܬܝ ܚܝܘܬ̈ܐ ܡܝܐ ܐܘ ܩܢܝ ܥܠܝܗܝ ܡܢ ܬܘܪ̈ܣܝܐ، ܘܐܢܝ ܪܦܝ ܠܗܘܢ ܥܕܢ ܦܝܫܘܬܐ ܐܘ ܕܥܬܐ ܐܘ ܡܢ ܡܦܩܢܘܬܐ، ܨܠܝ ܡܝܐ ܡܢ ܐܪܥܐ ܕܐܪܥܐ ܒܐܘܪܚܐ ܕܢܦܠܬܐ. ܝܥܢܝ ܚܝܘܬ̈ܐ ܟܐ ܫܬܝ ܡܝܐ، ܝܥܢܝ ܩܢܝ ܐܠܗ عن طريق ܕܬܘܪ̈ܣܝܐ، ونفس الوقت ܟܐ ܕܪܝ ܡܪܦܝ ܠܗ ܥܕܢ ܦܝܫܘܬܐ ܐܘ ܕܥܬܐ ܐܘ ܡܢ ܡܦܩܢܘܬܐ، ܘكميات ܐܚܪ̈ܢܐ ܡܢ ܡܝܐ ܟܐ ܨܠܝ ܥܠ ܐܪܥܐ ܒܐܘܪܚܐ ܕܢܦܠܬܐ، ܝܥܢܝ ܡܛܪܐ ܝܢ ܬܠܓܐ. ܟܡܝܘܬܐ ܕܡܝܐ ܗܝ ܕܡܨܝܢܬܐ ܠܐܪܥܐ ܕܚܒܫ ܥܠܗ ܣܢܕܐ ܥܠ ܥܡܘܠܐ ܡܚܕܘܪܝܐ ܠܐ ܚܝ̈ܐ، ܝܥܢܝ ܛܟܣܐ ܡܚܕܘܪܝܐ ܟܐ ܚܒܫ ܚܕ ܟܡܝܘܬܐ ܕܡܝܐ ܦܝܫܐ ܡܬܘܚܦܬܐ ܒܝܕ ܥܡܘܠܐ ܡܚܕܘܪܝܐ ܠܐ ܚܝ̈ܐ، ܕܐܟܝ ܕܡܘܕܟܪ ܗܘܐ ܠܢ ܕܝܠܗ ܥܡܘܠܐ ܦܝܙܝܝܐ ܘܥܡܘܠܐ ܟܝܡܝܝܐ. ܐܝܟ ܕܪܓܐ ܕܚܡܝܡܘܬܐ ܘܪܒܨܐ ܕܗܘܐ، ܘܥܕܢ ܕܦܐܫ ܐܪܥܐ ܡܠܝܐ ܒܗܘܓܐ ܕܡܝܐ ܒܪܝܐ ܢܦܠܬܐ ܥܠ ܐܣܟܝܡܐ ܕܡܛܪܐ ܘܬܠܓܐ ܐܘ ܒܪܕܐ ܐܘ ܥܪܦܠܐ. ܐܢܐ ܥܡܘܠܐ ܡܚܕܘܪܝܐ ܠܐ ܚܝ̈ܐ ܕܝܠܗ ܦܝܙܝܝܐ ܘܟܝܡܝܝܐ، ܐܢܝ ܡܚܟܡܝ ܒܟܡܝܘܬܐ ܕܡܝܐ ܘܐܦ ܐܢܝ ܡܚܟܡܝ ܒܥܡܠܝܬܐ ܕܢܦܠܬܐ، ܐܢ ܗܘܝܐ ܡܛܪܐ، ܬܠܓܐ، ܒܪܕܐ ܝܢ ܥܪܦܠܐ. ܕܘܪܬܐ ܐܚܪܬܐ ܝܠܗ ܕܘܪܬܐ ܕكربون، ܘܠܐ ܡܪܐ ܡܬܪܨ ܒܢܝܢܐ ܒܗܪܝܐ ܦܝܫܘܬܐ ܟܘܪܬܢܝܬܐ ܡܚܕܕܐ ܐܣܐ ܕܕܘܪܬܐ ܟܪܒܘܢ. ܝܥܢܝ ܥܡܠܝܬܐ ܕܒܢܝܢܐ ܒܗܪܝܐ ܦܝܫܘܬܐ ܟܘܪܬܢܝܬܐ ܬܪܘܝ ܐܝܬܠܗ ܓܪܐ ܓܘ ܕܘܪܬܐ ܕܟܪܒܘܢ. ܟܕ ܒܪܝܐ ܚܝ̈ܐ ܬܘܪ̈ܣܝܐ ܕܝܠܗ ܝܥܝܬ̈ܐ، ܟܐ ܩܝܡܝ ܒܥܡܠܝܬܐ ܕܒܢܝܢܐ ܒܗܪܝܐ ܗܘܠܗ ܣܢܝܩܐ ܠܬܪܝܢ ثاني ܕكربون، ܘܗܪ ܗܕܟ ܡܝܐ ܘܬܘܩܦܐ. ܐܘ ܬܪܝܢ ثاني ܕكربون ܒܩܢܝ ܐܠܗ ܝܥܝܬ̈ܐ ܝܢ ܡܢ ܡܘܬܐ ܘܫܪܝܬܐ، ܐܘ ܡܢ ܝܩܕܐ ܚܦܘܪܝܐ ܘܝܩܕܢ̈ܐ، ܝܢ ܦܦܠܝܛܐ ܡܢ ܦܝܫܘܬܐ ܟܘܪܬܢܝܬܐ ܕܒܪܝܐ ܠܐ ܝܬܝܐ ܬܪܣܝܬܐ. ܟܕ ܦܠܛܐ ܕܦܝܫܘܬܐ ܟܘܪܬܢܝܬܐ ܟܐ ܦܝܫܝ ܗܘܠܗ ܦܥܠܢ̈ܐ ܓܘ ܥܡܠܝܬܐ ܕܒܢܝܢܐ ܒܗܪܝܐ، ܘܦܠܛܐ ܕܒܢܝܢܐ ܒܗܪܝܐ ܟܐ ܦܝܫܝ ܗܘܠܗ ܦܥܠܢ̈ܐ ܓܘ ܥܡܠܝܬܐ ܕܦܝܫܘܬܐ ܟܘܪܬܢܝܬܐ. ܝܥܢܝ ܟܐ ܒܪܝܐ ܚܕ عملية عكسية، ܗܘܠܗ ܕܟܐ ܦܠܛܝ ܡܢ ܦܝܫܘܬܐ ܟܐ ܥܒܪܝ ܓܘ ܥܡܠܝܬܐ ܕܒܢܝܢܐ ܒܗܪܝܐ، ܘܗܘܠܗ ܕܟܐ ܦܠܛܝ ܡܢ ܒܢܝܢܐ ܒܗܪܝܐ ܟܐ ܥܒܪܝ ܓܘ ܥܡܠܝܬܐ ܕܦܝܫܘܬܐ ܟܘܪܬܢܝܬܐ، ܣܒܒ ܟܠܝܗܝ ܒܪܝܐ ܚܝ̈ܐ ܗܘܠܗ ܣܢܝܩܐ ܠܡܦܠܚܬܐ ܕأكسجين ܓܘ ܥܡܠܝܬܐ ܕܦܝܫܘܬܐ ܟܘܪܬܢܝܬܐ ܬܕ ܩܝܡܝ ܒܦܬܦܬܐ ܕܡܪܟܒܐ ܗܕܡܝܐ. ܚܪܬܐ ܐܝܬܠܢ ܡܥܒܕܢܘܬܐ ܕܒܪܢܫܐ ܓܘ ܕܘܪܬܐ ܕكربون. ܚܙܚ ܓܪܐ ܕܒܪܢܫܐ ܓܘ ܕܘܪܬܐ ܕكربون. ܘܠܐ ܡܪܐ ܓܘ 150 ܫܢ̈ܐ ܥܒܝܪ̈ܐ ܦܝܫܠܗ زيادة ܩܢܛܪܢܬܐ ܬܪܝܢ ثاني ܕكربون ܓܘ ܐܪܥܐ 30% ܩܘܪܒܐܝܬ ܦܠܓܘ ܕܐܗܐ ܙܝܕܬܐ. ܝܥܢܝ ܓܘ ܕܐܢܐ 150 ܫܢ̈ܐ ܕܥܒܝܪܗ نسبة تركيز ܬܪܝܢ ثاني ܕكربون ܓܘ ܓܘ ܙܝܕ ܠܗ ܒܚܡܘܬܐ 30% ܡܢ ܡܐ ܕܝܗܘܐ ܐܠܐ. ܣܒܒ ܘܠܐ ܡܪܐ ܓܘ ܕܐܢܐ 40 ܫܢ̈ܐ ܚܘܦܛܐ ܕܒܪܢܫܐ ܗܘܐ ܡܫܬܐܠܢܐ ܠܕܐܝܐ ܙܝܕܬܐ. ܣܢܕ ܟܢܘܫܝܐ ܨܢܘܥܬܢܝܐ، مجتمع صناعي، ܥܠ ܬܘܩܦܐ ܕܡܦܪܝ ܠܗ ܒܐܘܪܚܐ ܕܝܘܩܕܢ̈ܐ، ܝܩܕܐ ܚܦܘܪܝܐ، ܫܚܪܐ ܘܢܦܛܐ، ܘܗܘܦܐ ܟܝܢܝܐ، ܣܒܒ ܟܠܝܗܝ ܘܠܐ ܟܠܝܐ ܠܕܐܢܐ مصادر ܕܡܩܕܬܐ. ܘܝܩܕܐ ܚܦܘܪܝܐ ܬܪܨ ܡܢ ܦܝܫܢ̈ܐ ܕܒܪܝܐ ܚܝܬ ܫܘܚܠܦ ܠܗ ܡܢ ܫܪܝܬܐ ܘܚܡܝܡܘܬܐ ܘܪܒܨܐ ܠܕܩܬܬ̈ܐ ܗܕܡܝ̈ܐ ܥܬܝܪ̈ܐ ܬܘܩܦܐ. ܥܒܕ ܝܘܩܕܢܐ ܪܦܝܬܐ ܕܬܘܩܦܐ ܡܢ ܗܕܐ ܕܩܬܬ̈ܐ ܐܠܐ ܐܦ ܪܦܝ ܬܪܝܢܐ ܬܘܟܣܝܕ ܕܟܪܒܘܢ. ܝܥܢܝ ܐܦܢ ܕܝܠܗܝ ܐܢܐ ܝܩܕܐ ܚܦܘܪܝܐ ܗܘܝ ܬܪܝܨ ܡܢ ܦܝܫܢ̈ܐ ܕܒܪܝܐ ܚܝ̈ܐ، ܒܣ ܐܝܓܗ ܕܝܩܕܝ ܝܡܦܠܛܝ ܬܪܝܢܐ ܬܘܟܣܝܕ ܕܟܪܒܘܢ. ܡܙܝܕ ܝܘܩܕܢܐ ܕܝܥܝܬܐ ܬܪܝܢܐ ܬܘܟܣܝܕ ܕܟܪܒܘܢ ܠܐܪ، خاصة ܓܘ ܡܩܕܬܐ ܕܩܝܣܐ ܝܢ ܕܝܥܝܬܐ ܐܝܠܢ̈ܐ، ܡܙܝܕܐ نسبة ܬܪܝܢܐ ܬܘܟܣܝܕ ܕܟܪܒܘܢ ܓܘ ܐܪ. ܦܝܫܝ ܡܘܩܕܐ ܦܢܝܬ̈ܐ ܦܪܝܣܐ ܡܢ ܥܝܐ ܘܡܛܪܢܐ ܫܘܝܬܢܝܐ ܠܚܘܕܐ ܐܪܥܐ ܠܙܪܥܬܐ ܘܡܪܥܝܐ ܠܩܢܝܢ̈ܐ. ܚܪܒܬܐ ܕܟܣܝ̈ܐ ܝܥܝܬܢܝ̈ܐ ܫܝܦܝ ܝܥܝܬܐ ܐܢܝ ܕܡܝܨܝ ܬܪܝܢܐ ܬܘܟܣܝܕ ܕܟܪܒܘܢ ܡܢ ܐܪ ܓܘ ܒܢܝܢܐ ܒܗܪܝܐ. ܦܐܘܐ ܡܢܕܝ ܐܝܬܠܗ ܪܒܐ أضرار، خاصة ܐܝܓܗ ܕܦܝܫܝ ܡܘܩܕܐ ܚܕܟܡܐ غابات ܝܢ مناطق استوائية ܠܚܘܕܝ ܐܝܟ ܐܪܥܐ ܠܙܪܥܬܐ ܘܡܪܥܝܐ ܕܩܢܝܢ̈ܐ، ܐܟܐ ܝܚܪܒܝ ܐܢܐ مناطق ܣܒܒ ܝܒܪܝܐ ܚܪܒܬܐ ܕܟܣܝ̈ܐ ܕܝܥܝܬܐ ܓܘ ܕܐܢ ܦܢܝܬ̈ܐ. ܗܕܟܐ ܦܐ ܦܝܫܝ ܫܝܦܝ ܝܥܝܬܐ ܕܩܝܡܝ ܒܡܝܨܬܐ ܬܪܝܢܐ ܬܘܟܣܝܕ ܕܟܪܒܘܢ ܡܢ ܐܪ عن طريق ܕܒܢܝܢܐ ܒܗܪܝܐ. ܕܘܪܬܐ ܬܠܝܬܝܬܐ ܝܠܗ ܕܘܪܬܐ ܢܝܬܪܘܓܝܢ. ܣܢܩܝ ܒܪܝܐ ܚܝ̈ܐ ܟܠܗ ܠܢܝܬܪܘܓܝܢ ܠܬܪܨܬܐ ܕܦܪܘܬܝܢ ܘܚܡܘܨ̈ܐ ܓܪ̈ܘܡܝܐ. ܢܝܬܪܘܓܝܢ ܚܕ مكون أساسي ܝܠܗ ܝܥܒܪ ܓܘ ܪܘܟܒܐ ܕܦܪܘܬܝܢ ܘܚܡܘܨ̈ܐ ܓܪ̈ܘܡܝܐ. ܫܡܗ ܫܒܝܠܐ ܡܩܛܪܐ ܕܬܒܥ ܠܗ ܢܝܬܪܘܓܝܢ ܓܘ ܛܟܣܐ ܡܚܕܘܪܝܐ ܡܬܚܒܐ ܕܘܪܬܐ ܢܝܬܪܘܓܝܢ. ܝܥܢܝ ܫܒܝܠܐ ܝܢ ܐܘܪܚܐ ܕܝܬܒܥ ܠܗ ܢܝܬܪܘܓܝܢ ܓܘ ܛܟܣܐ ܡܚܕܘܪܝܐ ܦܐܫ ܡܫܡܗܐ ܕܘܪܬܐ ܕܢܝܬܪܘܓܝܢ. ܘܠܐ ܡܪܐ ܚܙܝ ܚܘܕܪܐ ܕܢܝܬܪܘܓܝܢ N2 ܡܬܚܕܝ ܟܡܐ ܝܠܗ كمية ܢܝܬܪܘܓܝܢ ܓܘ ܐܪ، ܝܡܛܝܐ 78% ܡܢ ܗܘܦܐ ܕܐܪ. ܠܗܕܐ ܡܒܝܢ ܢܝܬܪܘܓܝܢ ܟܕ ܡܨܝܢܐ ܕܫܩܠܝ ܠܗ ܝܥܝܬܐ ܬܪܝܨܐܝܬ ܡܢ ܟܣܝܐ ܐܪܝܐ ܘܡܘܬܪܢܝ ܡܢܗ. ܝܥܝܬܐ ܝܠܗ ܐܢ ܒܪܝܐ ܚܝ̈ܐ ܕܐܝܬ ܠܗ ܩܘܕܪܐ ܕܫܩܠܝ ܠܗ ܢܝܬܪܘܓܝܢ ܘܡܦܠܚܝ ܠܗ، ܐܠܐ ܣܘܓܐܝܬ ܡܐ ܕܥܒܕ ܒܘܨܪܐ ܓܘ ܢܝܬܪܘܓܝܢ ܡܟܠܝܬܐ ܡܢ ܦܪܝܬܐ ܕܝܥܝܬܐ. ܘܐܢ ܗܘܐ ܠܗ ܒܨܘܪܐ ܢܝܬܪܘܓܝܢ ܡܒܨܪ ܠܗ ܦܪܝܬܐ ܕܝܥܝܬܐ. ܘܒܬܪ ܟܢ ܡܢ ܦܪܝܬܐ ܕܛܟܣܐ ܡܚܕܘܪܝܐ. ܘأكيد ܝܥܝܬܐ ܕܝܠܗ ܒܪܝܐ ܚܝ̈ܐ ܡܦܪܝܢܐ ܓܘ ܛܟܣܐ ܕܝܒܫܐ، ܦܗܕܟܐ ܒܨܪ ܦܪܝܬܐ ܕܛܟܣܐ ܡܚܕܘܪܝܐ. ܘܣܘܓܐ ܕܝܥܝܬܐ ܠܐ ܡܨܝ ܫܩܠܝ ܝܘܬܪܢܐ ܡܢ ܛܟܣܐ ܕܢܝܬܪܘܓܝܢ ܓܘ ܐܝܟܢܝܘܬܐ ܡܚܒܢܐ ܕN2. ܝܥܢܝ أغلبية ܕܝܗܝ ܠܝܬ ܠܗ ܩܘܕܪܐ ܕܫܩܠܝ ܠܗ مباشرة ܒܐܣܟܝܡܐ ܕܗܘ موجود. ܚܕܟܡܐ ܡܢܝܗܝ ܐܝܬ ܠܗ ܡܨܝܬܐ، ܚܕܟܡܐ ܠܝܬ ܠܗ ܡܨܝܬܐ. ܦܐܟܐ ܘܠܐ ܡܪܐ ܡܨܝܐ ܝܥܝܬܐ ܕܫܩܠܐ ܠܗ ܐܢ ܡܫܘܚܠܦ ܠܗ ܠܐܡܘܢܝܐ ܐܘ ܢܝܬܪܬ ܠܐܚܪܢܐ. ܩܪܝܐ ܥܡܠܝܬܐ ܕܫܚܠܦܬܐ ܕܗܘܦܐ ܕܢܝܬܪܘܓܝܢ ܢܝܬܪܬ ܥܡܠܝܬܐ ܕܣܬܬܬܐ ܕܢܝܬܪܘܓܝܢ. ܬܟܠܝ ܒܪܝܐ ܚܝ̈ܐ ܥܠ ܦܘܠܚܢܐ ܕܒܟܬܝܪܝܐ ܕܐܝܬ ܠܗ ܡܨܝܬܐ ܥܠ ܫܚܠܦܬܐ ܕܗܘܦܐ ܕܢܝܬܪܘܓܝܢ ܠܐܣܟܝܡܐ ܚܫܝܚܐ ܕܦܘܠܚܢܐ. ܝܥܢܝ ܡܢܝ ܡܫܚܠܦܐ ܐܘ ܢܝܬܪܘܓܝܢ ܠܢܝܬܪܬ؟ ܚܕܟܡܐ ܐܕܫ̈ܐ ܕܒܟܬܝܪܝܐ ܕܦܐܫ ܚܫܝܚܐ ܬܐ ܡܦܠܚܬܐ ܓܘ ܚܝܘܬܐ ܕܝܥܝܬܐ. ܩܝܡܝ ܟܦܫܝܬ̈ܐ ܦܨܝܠܐ ܡܢ ܒܟܬܝܪܝܐ ܡܣܬܬܢ̈ܐ ܕܢܝܬܪܘܓܝܢ ܒܫܚܠܦܬܐ ܕܗܘܦܐ ܕܢܝܬܪܘܓܝܢ ܠܐܡܘܢܝܐ، ܟܢ ܠܢܝܬܪܝܬ، ܟܢ ܠܢܝܬܪܬ. ܝܥܢܝ ܚܕܟܡܐ مجموعات محددة ܡܢ ܒܟܬܝܪܝܐ ܫܩܠܝ ܠܗ ܢܝܬܪܘܓܝܢ، ܡܫܚܠܦܝ ܠܗ ܠܐܡܘܢܝܐ، ܟܢ ܡܫܚܠܦܝ ܠܗ ܠܢܝܬܪܬ ܘܢܝܬܪܝܬ. ܒܡܨܝܬܐ ܠܝܥܝܬܐ ܡܦܠܚܬܐ ܕܚܕ ܦܝܫܐ ܦܫܝܛܬܐ ܡܦܠܚܬܐ ܒܝܕ ܝܥܝܬܐ. ܚܝܝ ܒܟܬܝܪܝܐ ܡܣܬܬܢ̈ܐ ܢܝܬܪܘܓܝܢ ܓܘ ܥܦܪܐ ܐܘ ܓܘ ܥܩܪܐ ܕܚܕܟܡܐ ܐܕܫ̈ܐ، ܐܝܟ ܦܨܘܠܝܐ ܘܒܙܠܝܐ ܘܒܪܣܝܡܐ ܘܚܝܠܦ̈ܐ. ܐܝܐ ܒܟܬܝܪܝܐ ܝܚܝܐ ܓܘ ܥܩܪܐ ܝܢ جذور ܕܐܢܐ ܐܕܫ̈ܐ ܕܝܥܝܬܐ ܕܝܠܗ ܡܘܕܟܪܐ. ܟܕ ܛܘܪܐ ܕܗܕܐ ܝܥܝܬܐ ܐܣܘܪܐ ܕܫܚܠܦܬܐ ܕܡܘܬܪܢܬܐ ܥܡ ܒܟܬܝܪܝܐ ܡܣܬܬܢܬܐ ܢܝܬܪܘܓܝܢ. ܝܥܢܝ ܐܢܐ ܝܥܝܬܐ ܡܛܪܣܝ ܚܕ ܐܣܘܪܐ ܕܡܚܠܦܬܐ ܕܡܘܬܪܢܬܐ ܒܝܢ ܒܟܬܝܪܝܐ ܡܣܬܬܢܬܐ ܕܢܝܬܪܘܓܝܢ. ܛܝܒܐ ܝܥܝܬܐ ܡܫܟܢܐ ܠܒܟܬܝܪܝܐ ܝܠܗ ܥܘܒܝܢܐ ܥܠ ܥܩܪܐ ܦܪܝܫܐ ܩܛܝܢܘܬܝܗܝ ܡܢ ܗܘܐ ܡܙܘܕ ܠܗ ܒكربوهيدرات. ܒܪܩܘܒܠ ܡܦܪܐ ܒܟܬܝܪܝܐ ܢܝܬܪܘܓܝܢ ܚܫܝܚܐ ܠܡܦܠܚܬܐ ܩܐ ܝܥܝܬܐ، ܐܠܐ ܢܝܬܪܘܓܝܢ ܙܘܕܢܐ ܗܘ ܕܡܦܪܐ ܠܒܟܬܝܪܝܐ ܦܐܫ ܪܘܦܝܐ ܓܘ ܥܦܪܐ. ܐܝܐ ܒܟܬܝܪܝܐ ܝܚܝܐ ܓܘ ܚܕܟܡܐ ܣܗܡܐ ܡܢ ܥܩܪܐ ܕܝܥܝܬܐ، ܝܗܘܐ على شكل ܥܘܒܝܢܐ، انتفاخات. ܡܘܕܝ ܥܒܕܝ؟ مقابل ܣܬܬܐ ܕنيتروجين ܝܫܩܠܝ كربوهيدرات ܐܝܟ ܬܘܪܣܝܐ ܕܓܢܝܗܝ. ܗܕܟܐ ܐܢܝ ܡܩܕܡܝ نيتروجين ܕܝܥܝܬܐ، ܘܝܥܝܬܐ ܡܩܕܡܐ ܠܗ ܡܫܟܢܐ، ܡܩܕܡܐ ܠܗ كربوهيدرات. ܐܝܬܠܢ ܬܢܝܬܐ ܕܨܢܥܬܐ ܕنيتروجين. ܕܐܟܝ ܒܪܝܐ ܬܢܝܬܐ ܕܨܢܥܬܐ ܕنيتروجين ܓܘ ܡܚܕܘܪܐ؟ ܚܒܫܝ ܦܝܫܢ̈ܐ ܕܒܪܝܐ ܚܝ̈ܐ ܥܠ نيتروجين ܘܕܝܠܢܐܝܬ بروتين ܘܚܡܘܨ̈ܐ ܓܪ̈ܘܡܝܐ. ܐܦ ܚܒܫܝ ܬܝܢܐ ܘܫܚܬܐ ܥܠ نيتروجين. ܝܥܢܝ ܟܠܝܗܝ ܬܘܣܦܝܬ̈ܐ ܘܙܝܘܕܐ ܘبروتين ܘܚܡܘܨ̈ܐ ܓܪ̈ܘܡܝܐ، ܐܢܝ ܚܒܫܝ ܥܠ نيتروجين. ܩܝܡܝ ܒܪܝܐ ܚܝ̈ܐ ܦܫܘܪܐ ܒܫܪܝܬܐ ܕܫܠܕܐ، ܝܥܢܝ جثث، ܘܦܝܫܢ̈ܐ ܕܒܪܝܐ ܚܝ̈ܐ ܘܪܦܝ نيتروجين ܕܝܚܒܫ ܥܠ ܐܣܟܝܡܐ ܕأمونيا ܦܝܫܐ ܡܫܡܗܬܐ ܗܕܐ ܥܡܠܝܬܐ، ܥܡܠܝܬܐ ܕܡܦܪܝܬܐ ܕأمونيا، ܘܡܢ ܓܘܗ ܦܝܫܐ ܬܢܝܬܐ ܥܒܪܬܐ ܕنيتروجين ܛܟܣܐ ܡܚܕܘܪܝܐ. ܝܥܢܝ ܒܪܝܐ ܚܝ̈ܐ ܦܫܘܪܐ ܩܝܡܝ ܒܫܪܝܬܐ ܕܟܠ ܡܢܕܝ ܡܝܬܐ، ܡܢ ܫܠܕܐ ܝܢ ܦܝܫܢ̈ܐ ܕܒܪܝܐ ܚܝ̈ܐ، ܡܪܦܝ ܠܗ نيتروجين ܥܠ ܐܣܟܝܡܐ ܕأمونيا. ܐܝ ܥܡܠܝܬܐ ܩܪܝ ܠܗ ܫܡܐ ܕܝܗ ܡܦܪܝܬܐ ܕأمونيا. ܗܕܟܐ ܚܕ ܒܝܢ ܐܚܪܬܐ ܦܐܫ ܡܘܕܥܪܐ نيتروجين ܓܘ ܛܟܣܐ ܡܚܕܘܪܝܐ ܒܐܘܪܚܐ ܕܬܢܝܬܐ ܕܨܢܥܬܐ ܕܝܗ. ܡܝܨܝ ܒܟܬܝܪܝܐ ܕܐܝܬ ܓܘ ܥܦܪܐ ܗܢܐ أمونيا ܘܦܝܫܝ ܡܘܟܣܕܐ ܥܠ ܐܣܟܝܡܐ ܕܡܠܚܐ ܕنتريت ܘܡܠܚܐ ܢܬܪܬ. ܚܕ ܒܝܢ ܐܚܪܬܐ ܒܟܬܝܪܝܐ ܡܝܨܐ ܠܗ أمونيا ܡܫܚܠܦܐ ܠܗ ܠنتريت ܝܢ ܢܬܪܬ. ܦܝܫܐ ܬܘܡܡܬܐ ܗܕܐ ܥܡܠܝܬܐ ܕܦܝܫܐ ܡܫܡܗܬܐ ܢܬܪܬ ܡܢ ܓܒ ܒܟܬܝܪܝܐ. ܐܦ ܡܒܪܐ ܚܠܬܐ ܕܫܘܥܐ ܥܬܝܪܐ ܒܢܬܪܬ ܠܪܦܝܬܐ ܕܡܠܚܐ ܕܢܬܪܬ ܓܘ ܛܟܣܐ ܡܚܕܘܪܝܐ. ܡܦܠܚܝ ܝܥܝܬ̈ܐ ܡܠܚܐ ܕܢܬܪܬ ܠܡܦܪܝܬܐ ܕܚܡܘܨ̈ܐ ܐܡܝܢܝ̈ܐ، ܘܦܝܫ ܕܥܝܪܐ نيتروجين ܠܐܗܐ ܥܒܪ ܥܡܠܝܬܐ ܗܦܟܝܬܐ ܠܢܬܪܬ. ܝܥܢܝ ܕܐܟܝ ܫܩܠܐ ܠܗ ܒܟܬܝܪܝܐ أمونيا ܡܫܚܠܦܐ ܠܗ ܠنترات ܘنتريت، ܐܝܬ ܚܕܐ ܥܡܠܝܬܐ ܗܦܟܝܬܐ ܕܚܕ ܒܝܢ ܐܚܪܬܐ ܦܐܫ ܡܘܕܥܪܐ نترات ܘنتريت ܠأمونيا ܘܡܪܘܦܝܐ ܓܘ ܥܦܪܐ. ܓܕܫܐ ܗܕܐ ܥܡܠܝܬܐ ܥܕܢ ܩܝܡܬܐ ܕܒܟܬܝܪܝܐ ܠܐ ܗܘܝܬܐ، ܝܥܢܝ ܐܝܬ ܚܝܐ ܒܠܐ ܐܝܬܘܬܐ ܕܗܘܐ، ܡܚܪܒܬܐ ܕنترات ܘܪܦܝܬܐ ܕܗܘܦܐ ܕنيتروجين ܗܘ ܕܥܪ ܠܐܗܐ، ممكن ܝܥܝܬ̈ܐ ܕܡܝܨܝ ܡܠܚܐ ܕنترات ܡܢ ܥܦܪܐ، ܐܠܐ ܚܝܘܬ̈ܐ ܠܐ ܡܨܝ ܩܢܝ ܚܝܘܬ̈ܐ ܥܠ نيتروجين ܒܐܘܪ̈ܚܝܬܐ ܕܩܢܝ ܒܝܗ ܥܠ ܬܘܩܦܐ. ܝܥܢܝ ܝܥܝܬ̈ܐ ܐܝܬ ܠܗ قدرة ܕܩܢܝ ܠܗ ܒܚܕܟܡܐ وسائل بمساعدة ܒكتيريا، ܝܢ ܓܘ ܡܝܨܬܐ عن طريق ܕܥܦܪܐ، ܐܠܐ ܚܝܘܬ̈ܐ ܠܝܬ ܠܗ قدرة ܕܡܦܠܚܝ ܠܗ نيتروجين ܐܠܐ عن طريق ܕܫܩܠܬܐ ܕܬܘܩܦܐ، ܝܥܢܝ عن طريق ܕܬܪܣܝܬܐ. ܒܐܘܪܚܐ ܕܚܠܬܐ ܕܝܥܝܬ̈ܐ ܘܒܪܝܐ ܚܝ̈ܐ ܐܚܪ̈ܢܐ، ܟܢܓܪܣܬܐ ܕܒܪܘܬܝܢܐ ܘܚܡܘܨܐ ܐܡܝܢܝܐ. ܐܟܐ ܐܝܬܠܢ ܚܕ ܣܘܪܛܐ ܠܡܚܙܘܝܐ ܠܢ ܕܘܪܬܐ ܕنيتروجين ܒܓܕܝܡܘܬܐ. ܐܝܬܠܢ مصادر ܕنيتروجين ܓܘ ܛܟܣܐ ܡܚܕܘܪܝܐ، ܒܠܟܐ ܕܗܘܝ ܡܢ ܚܝܘܬ̈ܐ عن طريق ܕܡܘܬܐ ܕܚܝܘܬ̈ܐ، ܒܠܟܐ ܕܗܘܝ ܡܘܬܐ ܕܝܥܝܬ̈ܐ، ܐܘ ܡܢ ܙܝܘܕܐ ܬܝܢ ܘܫܚܬܐ ܕܒܪܝܐ ܚܝ̈ܐ، ܝܒܪܝܐ ܡܢܗ ܥܡܠܝܬܐ ܕܣܬܬܐ ܕܐܡܘܢܝܐ. ܐܡܘܢܝܐ ܒܠܟܐ ܕܡܫܚܠܦ نترات ܘنتريت عن طريق ܕܒܟܬܝܪܝܐ ܕنترات، ܘܗܪ ܗܕܟ ܒܠܟܐ ܕܡܫܚܠܦ عن طريق ܕܥܡܠܝܬܐ ܗܦܟܝܬܐ نترات ܘنتريت ܦܐܫ ܡܘܕܥܪܐ ܠܐܡܘܢܝܐ. ܐܟܐ نيتروجين ܦܐܫ ܫܩܝܠܐ ܚܝܪܐ ܡܢ ܐܪ عن طريق ܕܒܟܬܝܪܝܐ ܡܣܬܬܢܬܐ ܕنيتروجين، ܐܝ ܕܚܝܐ ܥܠ ܥܩܪܐ ܕܝܥܝܬ̈ܐ، ܡܣܬܬܐ ܠܗ نيتروجين، ܘܗܕܟܐ ܦܝܫܐ ܬܢܝܬܐ ܕܘܪܬܐ ܕنيتروجين ܓܘ ܡܚܕܘܪܐ. ܕܪܫܐ ܕ7، ܒܫܩܠܚ ܣܗܡܐ 8، ܬܠܬܐ ܛܟܣ̈ܐ ܡܚܕܘܪ̈ܝܐ ܥܠ ܝܒܫܐ. ܩܠܝܡܐ ܚܝܘܬܢܝܐ ܝܠܗ ܛܟܣ̈ܐ ܡܚܕܘܪ̈ܝܐ ܪ̈ܘܝܚܐ ܕܡܫܘܚܬܐ، ܝܚܒܫܝ ܓܘܗ ܥܠ ܡܢܝܢܐ ܡܢ ܛܟܣ̈ܐ ܡܚܕܘܪ̈ܝܐ ܙܥܘܪ̈ܐ ܐܠܐ ܐܣܝܪ̈ܐ ܒܝܗ. أقاليم ܚܕܟܡܐ مناطق ܝܠܗ ܪܘܝܚܐ ܓܘ ܛܟܣܐ ܡܚܕܘܪܝܐ، ܐܝܬ داخل ܕܝܗ ܚܕ ܡܢܝܢܐ ܡܢ ܛܟܣ̈ܐ ܡܚܕܘܪ̈ܝܐ ܙܥܘܪ̈ܐ ܐܠܐ ܟܠܝܗܝ ܕܐܢܝ ܗܘܝ ܐܣܝܪ̈ܐ ܒܝܗ. ممكن ܠܩܠܝܡܐ ܚܝܘܬܢܝܐ ܡܬܚܒܐ ܕܗܘܐ ܓܘ ܝܬܝܪ ܡܢ ܕܘܟܬܐ ܥܠ ܟܘܟܒܐ ܕܐܪܥܐ، ܝܥܢܝ ܒܠܟܐ ܕܗܘܐ أكثر ܡܢ ܚܕ ܩܠܝܡܐ، ܡܪ نفس ܕܫܘܡܗ̈ܐ، ܕܗܘܐ ܓܘ ܕܘܟܢ̈ܐ ܡܫܚܠܦ̈ܐ ܥܠ ܫܛܚܐ ܕܟܘܟܒܐ ܕܐܪܥܐ. ܐܠܐ ܐܕܫܝ ܕܩܠܝܡ̈ܐ ܕܡܝܢ̈ܐ ܥܠܗ ܦܝܫܝ ܡܫܘܡܗܐ ܒܡܘܙܓ̈ܐ ܕܡܝܢ̈ܐ، ܒܣ ܩܠܝܡܐ ܕܗܘܝ ܡܕܡܝܢ̈ܐ دائما ܝܗܘܐ ܠܗ ܡܘܙܓܐ ܝܢ مناخ ܡܕܡܝܢܐ. ܓܢܝ ܠܚܡܝܬܐ ܕܒܪܝܐ ܚܝ̈ܐ ܕܫܟܢܝ ܠܗ ܡܪ ܡܟܝܢܢܬܐ ܕܡܝܢ̈ܐ، ܘنفس ܕܫܘܡܗ̈ܐ ܗܘܝ ܓܒ ܒܪܝܐ ܚܝ̈ܐ ܕܫܟܢܝ ܠܗ ܗܘܐ ܠܗ نفس ܕܡܟܝܢܢܬܐ ܡܕܡܝܢܬܐ. ܫܩܠܚ ܩܕܡܝܐ ܩܠܝܡܐ ܚܝܘܬܢܝܐ ܫܒܥܐ ܪܫܝܐ. ܐܢܐ ܩܠܝܡ̈ܐ ܗܘܠܗ ܡܩܘܣܡܐ ܠܫܒܥܐ ܩܠܝܡ̈ܐ ܪ̈ܫܝܐ. ܦܐܫ ܦܪܝܫܐ ܒܝܢ ܩܠܝܡܐ ܚܝܘܬܢܝܐ ܒܐܘܪܚܐ ܕܦܪܫܬܐ ܒܝܢ ܝܥܝܬ̈ܐ ܘܚܝܘܬ̈ܐ ܕܐܝܬ ܓܘܝܗܝ، ܐܠܐ ܦܐܫ ܝܕܝܥܐ ܒܝܗ ܥܝܕܝܬ ܡܨܥܬ ܚܝܘܬ̈ܐ ܝܥܝܬܢܝ̈ܐ ܬܪ̈ܝܨܐ. ܐܢܐ ܩܠܝܡ̈ܐ ܕܐܟܝ ܦܪܫܝ ܒܝܢܝܗܝ؟ على أساس ܐܕܫ̈ܐ ܕܝܥܝܬ̈ܐ ܘܚܝܘܬ̈ܐ ܕܚܝܝ ܓܘ ܟܠ ܚܕ ܩܠܝܡܐ. ܐܢܐ ܩܠܝܡ̈ܐ ܗܘܠܗ ܡܩܘܣܡܐ ܠܫܒܥܐ ܩܠܝܡ̈ܐ ܐܣܝ̈ܐ. ܟܠ ܩܠܝܡܐ ܐܝܬܠܗ ܕܝܠܝܬ̈ܐ ܦܪ̈ܝܫܐ ܡܢ ܓܒܐ ܕܡܘܙܓ̈ܐ، ܡܢ ܓܒܐ ܕܐܕܫ̈ܐ ܕܝܥܝܬ̈ܐ ܘܚܝܘܬ̈ܐ ܕܚܝܝ ܓܘܗ. ܐܟܐ ܐܝܬܠܢ ܐܘܐ ܣܘܪܓܕܐ ܗܘܠܗ ܡܠܘܚܨܐ ܛܠܢ ܕܝܠܝܬ̈ܐ ܕܩܠܝܡ̈ܐ ܚܝܘܬܢܝ̈ܐ، ܟܠ ܩܠܝܡܐ ܫܡܐ ܕܝܗ، ܟܡܐ ܝܗܘܐ ܡܨܥܬ ܕܪܓܐ ܕܚܡܝܡܘܬܐ، ܟܡܐ ܝܗܘܐ ܢܦܠܬܐ ܕܡܛܪܐ، ܕܐܟܝ ܝܗܘܝ ܕܝܠܝܬ̈ܐ ܘܕܐܟܝ ܗܘܐ ܟܣܝܐ ܝܥܝܬܢܝܐ، ܘܡܢ ܕܒܪܝܐ ܚܝ̈ܐ ܕܚܝܝ ܓܘ ܕܐܢܐ ܦܢܝܬܐ. ܟܕ ܡܘܙܓܐ ܫܚܠܦ ܫܘܚܠܦܐ ܕܪܝܡܬܐ ܡܢ ܫܛܚܐ ܕܝܡܐ. ܝܥܢܝ ܐܢܐ ܡܘܙܓܐ ܓܘ ܩܠܝܡ̈ܐ ܕܐܟܝ ܡܫܚܠܦ؟ حسب ܪܝܡܬܐ ܡܢ ܫܛܚܐ ܕܝܡܐ، ܝܥܢܝ ارتفاع عن مستوى سطح البحر. ܒܚܙܚ ܛܘܪ̈ܢܐ ܚܒܫܝ ܥܠ ܐܕܫ̈ܐ ܣܓܝܐ̈ܐ ܡܢ ܟܢܘܫܝܬ̈ܐ ܚܝܘܬܢܝ̈ܐ ܘܠܐ ܡܒܝܬܝ ܠܩܠܝܡ̈ܐ ܚܝܘܬܢܝ̈ܐ ܡܢܬܚܒ̈ܐ. ܓܘ ܕܐܘܐ ܣܘܪܓܕܐ ܝܠܗ ܡܚܘܕܕ ܠܢ ܐܕܫ̈ܐ ܕܚܝܘܬ̈ܐ ܘܝܥܝܬ̈ܐ ܓܘ ܟܠ ܚܕ ܩܠܝܡܐ، ܘܡܨܥܬ ܕܢܦܠܬܐ ܘܡܨܥܬ ܕܪܓܐ ܕܚܡܝܡܘܬܐ. ܩܠܝܡܐ ܩܕܡܝܐ ܝܠܗ ܬܢܕܪܐ. ܓܘ ܕܐܘܐ ܩܠܝܡܐ ܝܠܗ ܚܕ ܩܠܝܡܐ ܚܝܘܬܢܝܐ ܪܒܐ ܩܪܝܪܐ، ܕܐܟܝ ܝܠܗ؟ ܣܦܝܩܐ ܡܢ ܐܝܠܢܐ ܡܬܪܨ ܐܣܪܐ ܐܡܝܢܝܐ ܓܘ ܓܪܒܝܐ ܕܐܡܪܝܟܐ ܓܪܒܝܝܬܐ ܘܝܘܪܘܦ ܘܐܣܝܐ، ܝܥܢܝ ܗܘܠ ممتد ܓܘ أمريكا الشمالية وأوروبا وآسيا. ܡܬܪܨ ܛܒܩܐ ܕܡܓܕܠܬܐ ܡܬܘܡܝܐ، ܐܝܬܠܗ ܚܕ ܛܒܩܐ ܡܬܘܡܝܬܐ، ܝܠܗ ܛܒܩܐ ܡܢ ܥܦܪܐ ܬܚܘܬ ܫܛܚܐ ܕܐܪܥܐ ܡܘܓܕܠܬܐ ܒܐܡܝܢܘܬܐ، ܘܐܝܐ ܝܠܗ ܚܕ ܕܝܠܝܬܐ ܡܢ ܕܝܠܝܬ̈ܐ ܕܐܘܐ ܩܠܝܡܐ ܬܢܕܪܐ. ܐܝܟ ܥܦܪܐ ܫܛܚܝܐ ܕܪܝܡ ܡܓܕܠܬܐ ܡܬܘܡܝܐ ܦܝܫܐ ܡܘܓܕܠܬܐ ܠ44 ܫܒܘܥ̈ܐ ܓܘ ܫܢܬܐ. ܓܘ ܕܐܘܐ ܫܟܠܐ ܗܘܠܗ ܡܚܙܘܝܐ ܕܐܟܝ ܗܘܝܐ ܬܢܕܪܐ ܘܕܐܟܝ ܗܘܝܐ ܩܠܝܠ ܡܢ ܢܦܠܬܐ ܘܦܝܫܐ ܡܫܘܡܗܬܐ ܒܐܩܘܠ ܪܘܝܬܐ ܕܝܥܝܬ̈ܐ ܟܪܝܬܐ ܪܒܐ ܠܡܬܚܐ ܕܬܪܝܢ ܝܪ̈ܚܐ، ܘܡܒܪܝ ܕܪܓܐ ܕܚܡܝܡܘܬܐ ܟܘܦܐ ܠܥܪܩܠܬܐ ܓܘ ܥܡܠܝܬܐ ܕܫܪܝܬܐ ܕܗܘ ܥܦܪܐ ܓܘ ܣܘܓܐ، ܘܦܠܛܐ ܗܘܐ ܡܣܟܢܐ ܒܗܘܠܐ ܬܘܪܣܝܐ. نتيجة ܝܪܝܟܘܬܐ ܕܐܩܡܐ ܩܪܝܪܐ ܘܒܘܨܪܐ، ܝܥܢܝ ܓܘ ܕܪܓܐ ܕܚܡܝܡܘܬܐ ܘܒܨܪܬܐ ܕܟܡܝܘܬܐ ܕܢܦܠܬܐ ܕܡܛܪܐ، ܐܟܐ ܐܘܐ ܩܠܝܡܐ ܪܒܐ ܝܗܘܐ ܡܣܟܢܐ ܒܗܘܠܐ ܓܘ ܥܦܪܐ، نفس الوقت ܠܐ ܗܘܝܐ ܟܡܝܘܬܐ ܝܢ ܕܐܡܪܚ ܦܚܡܘܬܐ ܕܝܥܝܬ̈ܐ ܓܘܪܬܐ ܓܘ ܕܐܗܐ ܐܩܠܝܡܐ. ܠܗܕܐ ܣܒܒ ܗܘܝ ܝܥܝܬ̈ܐ ܕܬܢܕܪܐ ܥܝܕܐܝܬ ܟܪܝܐ ܘܡܪܘܝܬܐ ܢܝܚܬܐ. ܣܒܒ ܡܢܦܠܬܐ ܕܡܛܪܐ ܒܨܘܪܐ ܝܠܗ ܘܕܪܓܐ ܕܚܡܝܡܘܬܐ ܟܘܦܬܐ ܝܠܗ، ܦܐ ܝܥܝܬ̈ܐ ܟܪܝܐ ܗܘܝ ܘܢܝܚܐ ܕܪܘܝܬܐ. ܥܙܒ ܘܫܢܬܐ ܘܚܙܙܝܬܐ ܘܚܝܠܦܐ ܝܠܗ ܝܥܝܬ̈ܐ ܦܪܝܣܐ ܓܘܗ. ܚܒܫܝ ܚܝܘܬ̈ܐ ܕܫܟܢܝ ܬܢܕܪܐ ܥܠ ܙܥܘܩܐ ܟܢܕܝܐ ܘܬܘܪܐ ܕܡܣܟ ܘܒܘܡܐ ܕܬܠܓܐ. ܐܟܐ ܗܘܠܗ ܡܘܕܟܪ ܠܢ ܫܡܐ ܕܚܝܘܬ̈ܐ ܘܝܥܝܬ̈ܐ ܒܘܫ ܦܪܝܫܐ ܕܚܝܝ ܓܘ ܕܐܘܐ ܐܩܠܝܡܐ. ܐܩܠܝܡܐ ܬܪܝܢܐ ܝܠܗ ܬܝܓܐ. ܐܘܐ ܐܩܠܝܡܐ حسب منطقة جغرافية ܝܢܦܠ ܬܝܓܐ ܬܝܡܢ ܕܬܢܕܪܐ. ܝܠܗ ܫܘܦܐ ܚܝܘܬܢܝܐ ܡܪܥܘܐ ܣܘܓܐ ܕܐܝܠܢ̈ܐ ܓܘܗ ܐܡܝܢܐ ܕܝܪܩܘܬܐ ܘܡܢ ܐܕܫ̈ܐ ܕܛܥܢܝ ܢܘܪ̈ܢܝܐ. ܝܥܢܝ ܐܘܐ ܐܩܠܝܡܐ ܝܚܒܫ نباتات ܒܗܘܝ، ܝܥܢܝ دائمة ܓܘ ܝܪܩܘܬܐ ܟܠ ܡܬܚܐ ܕܫܢܬܐ ܘܝܛܥܢܝ ܢܘܪ̈ܢܝܐ ܐܝܟ ܐܪܙܐ ܘܬܢܘܦ. ܡܬܚ ܬܝܓܐ ܓܘ ܦܢܝܬܐ ܦܪܝܣܐ ܓܘ ܓܪܒܝܐ ܕܐܘܪܘܦܐ، ܐܣܝܐ ܘܐܡܪܝܟܐ، ܓܘ ܐܩܡܐ ܕܣܬܘܐ ܝܪܝܟܐ ܡܟܣܝܐ ܬܠܓܐ ܐܪܥܐ ܘܦܪܫ ܠܗ ܘܢܛܪ ܫܪܫܐ ܕܐܝܠܢ̈ܐ ܡܢ ܡܓܕܠܬܐ. ܡܟܝܢܢܝ ܝܥܝܬ̈ܐ ܕܚܝܝ ܓܘ ܬܝܓܐ ܥܡ ܐܩܡܐ ܕܣܬܘܐ ܝܪܝܟܐ ܘܩܪܝܪܐ. ܝܥܢܝ ܝܥܝܬ̈ܐ ܝܥܒܕܝ تكيف ܡܢ ܕܗܝ ܩܪܝܪܘܬܐ ܘܝܪܝܟܘܬܐ ܕܡܬܚܐ ܕܣܬܘܐ ܓܘ ܕܐܘܐ ܐܩܠܝܡܐ. ܘܐܩܡܐ ܕܩܝܛܐ ܝܗܘܐ ܦܦܟܐ ܕܣܬܘܐ، ܝܗܘܐ ܗܠ ܚܕ ܡܬܚܐ ܟܪܝܐ. ܥܦܪܐ ܡܣܟܢܐ ܝܗܘܐ ܦܘܠܐ ܬܘܪܣܝܐ ܘܥܠ ܐܝܠܢ̈ܐ ܐܡܝܢܐܝܬ ܕܝܪܩܘܬܐ ܕܛܥܢܝ ܢܘܪ̈ܢܝܐ ܦܝܫܝ ܡܫܘܡܗܐ ܢܘܪ̈ܢܝܬܐ. ܝܥܝܬ̈ܐ ܕܛܥܢܝ ܢܘܪ̈ܢܝܐ ܦܝܫܝ ܡܫܘܡܗܐ ܢܘܪ̈ܢܝܬܐ. ܟܐ ܦܝܫܝ ܡܚܛܐ ܫܡܥܝ̈ܐ ܛܪܦܐ ܥܠ ܝܪܝܟܘܬܐ ܕܐܩܡܐ ܕܣܬܘܐ، ܘܚܪܘܪܐ ܕܢܘܪܢܝܬܐ ܐܝܬ ܡܢܬܢܐܝܬ ܓܘ ܡܚܛܡܬ ܥܕܪܢ ܐܝܠܢ̈ܐ ܥܠ ܢܛܪܬܐ ܕܡܝܐ. ܐܢܐ ܐܝܠܢ̈ܐ ܕܐܝܬ ܠܗܝ ܢܘܪܢܝܬܐ ܛܪ̈ܦܐ أغلبية ܕܝܗܝ ܗܘܝ ܡܫܡܥ̈ܐ، ܝܥܢܝ ܗܘܐ ܠܗ ܚܕ طبقة ܕܫܡܥܐ، ܘܐܝܬ ܠܗܝ ܚܪܘܪܐ ܕܢܘܪܢܝܬܐ ܕܡܥܕܪܢܝ ܠܗ ܝܥܝܬܐ ܥܠ ܢܛܪܬܐ ܕܡܝܐ. ܚܒܫܝ ܚܝܘܬܐ ܛܘܦܣܢܝܐ ܠܐܗܐ ܐܩܠܝܡܐ ܚܝܘܬܢܝܐ، ܡܢ ܛܘܦܣܐ ܕܚܝܘܬܐ ܕܚܝܝ ܬܡܐ ܕܒܐ ܘܕܐܒܐ ܘܢܡܪܐ، ܦܝܫܝ ܚܕܟܡܐ ܚܝܘܬܐ ܓܘ ܥܠܡܐ ܕܚܕܫܝܬܐ، ܓܘ ܥܕܢܐ ܕܟܐ ܬܘܬܒܝ ܚܝܘܬܐ ܐܚܪ̈ܢܐ ܣܒܒ ܡܘܙܓܐ ܝܬܝܪ ܫܚܘܢܘܬܐ ܓܘ ܬܫܪܝܐ ܘܕܥܪܝ ܓܘ ܐܩܡܐ ܕܪܒܝܥܐ. ܡܢܝܢܐ ܡܢ ܐܕܫ̈ܐ ܥܒܪ ܓܘ ܛܘܒܥܐ ܒܝܢ 6 ܝܪ̈ܚܐ ܘ8 ܝܪ̈ܚܐ ܓܘ ܫܢܬܐ. ܝܥܢܝ ܚܝܘܬܐ ܕܠܝܬ ܠܗ قدرة ܕܚܝܝ ܓܘ ܕܗܝ ܡܬܚܐ ܩܪܝܪܘܬܐ ܝܪܝܟܬܐ، ܩܝܡܝ ܒܬܘܬܒܘܬܐ، ܚܙܝ ܠܗ ܕܘܟܢ̈ܐ ܝܬܝܪ ܫܚܝܢܘܬܐ ܗܠ ܕܥܪ ܐܩܡܐ ܕܪܒܝܥܐ. ܐܩܠܝܡܐ ܬܠܝܬܝܐ، ܥܘܢ ܦܝܨܐ ܡܨܥܝܐ ܕܡܘܙܓܐ. ܦܪܫܝ ܥܘܢ ܦܝܨܐ ܡܨܥܝܐ ܕܡܘܙܓܐ ܒܐܝܠܢ̈ܐ ܕܡܛܠܩܝ ܟܠܝܗܝ ܛܪ̈ܦܐ ܓܘ ܐܩܡܐ ܕܬܫܪܝܐ. ܐܢܐ غابات ܐܝܠܢ̈ܐ ܟܠܝܗܝ ܡܛܠܩܝ ܠܗ ܛܪ̈ܦܐ ܓܘ ܬܫܪܝܐ، ܘܡܬܚܝ ܗܕܐ ܥܘܐ ܥܒܪ ܡܕܢܚܐ ܕܐܡܪܝܟܐ ܓܪܒܝܝܬܐ، ܘܓܘ ܫܛܝܚܘܝܬܐ ܪܒܐ ܡܢ ܐܘܪܘܦܐ، ܓܘ ܣܗܡܐ ܡܢ ܐܣܝܐ، ܘܡܢ ܦܠܓܘ ܟܘܣܬܐ ܐܪܥܝܬܐ ܬܝܡܢܝܬܐ. ܦܝܫܠܗ ܡܫܘܡܗܬܐ ܐܗܐ ܦܢܝܬܐ ܒܐܩܡܐ ܓܠܝܐ، ܘܡܦܠܬܐ ܡܦܠܓܝ ܒܨܘܪܬܐ ܫܘܝܐ ܥܠ ܝܘܪܟܐ ܕܫܢܬܐ. ܝܥܢܝ ܐܩܡܐ ܕܗܘ ܐܩܠܝܡܐ ܚܝܘܬܢܝܐ ܝܢ ܡܦܘܠܓܐ تقريبا ܒܚܕ ܐܣܟܝܡܐ ܫܘܝܐ. ܦܚܡܘܬܐ ܥܡ ܬܝܓܐ. ܫܡܗܝ ܥܘܢ ܦܝܨܐ ܡܨܥܝܐ ܕܡܘܙܓܐ ܒܐܩܡܐ ܕܣܬܘܐ ܝܬܝܪ ܫܚܝܢܘܬܐ، ܘܐܩܡܐ ܕܩܝܛܐ ܒܘܫ ܝܪܝܟܐ ܕܡܬܚܐ، ܘܩܒܠܐ ܡܦܠܬܐ ܒܘܫ ܦܪܝܬܐ ܠܐܝܠܢ̈ܐ ܡܦܝܨܐ ܛܪ̈ܦܐ رقيق ܘܦܬܝ ܡܪܐ ܡܫܘܚܬܐ ܫܛܚܝܬܐ ܓܘܪܬܐ ܕܟܐ ܩܒܠܐ ܕܪܓܐ ܥܠܝܐ ܒܡܨܝܬܐ ܕܒܗܪܐ. ܐܟܐ ܗܘܠ ܡܚܙܘܝܐ ܠܢ مقارنة فروقات ܕܝܠܗ ܒܝܢ ܐܩܠܝܡܐ ܕܬܝܓܐ ܘܐܩܠܝܡܐ ܕܥܘܢ ܦܝܨܐ ܡܨܥܝܐ ܕܡܘܙܓܐ. ܐܟܐ ܣܬܘܐ ܒܘܫ ܝܒܫܐ ܐܚܪܢܐ، ܐܟܐ تقريبا ܟܠ ܫܢܬܐ ܗܘܐ ܠܗ أربع مواسم مختلفة. ܣܬܘܐ ܠܐ ܗܘܐ ܪܒܐ ܩܪܝܪܐ ܘܠܐ ܪܒܐ ܒܪܝܙܐ، ܘܩܝܛܐ ܗܘܐ ܒܘܫ ܝܪܝܟܐ ܦܚܡܘܬܐ ܥܡ ܬܝܓܐ ܕܗܘܐ ܓܘܗ ܩܝܛܐ ܟܪܝܐ. ܐܟܐ ܡܦܠܬܐ ܒܘܫ ܝܠܗ ܦܪܝܬܐ، ܝܥܢܝ ܟܡܝܘܬܐ ܕܡܛܪܐ ܒܘܫ ܝܠܗ ܦܪܝܬܐ. ܦܗܕܟܐ ܐܝܠܢܐ ܕܥܘܐ ܡܨܥܝܐ ܡܦܝܨܐ ܛܪ̈ܦܐ ܝܗܘܝ رقيق ܘܦܬܝܐ، ܐܝܐ ܡܣܗܠܐ ܠܗ ܥܡܠܝܬܐ ܒܢܝܢܐ ܒܗܪܝܐ ܕܠܩܛܐ ܕܬܘܩܦܐ ܕܫܡܫܐ. ܘܠܐ ܡܘܕܟܪ ܚܕܟܡܐ ܛܘܦܣ̈ܐ ܡܢ ܐܝܠܢ̈ܐ ܘܚܝܘܬ̈ܐ ܕܚܝܝ ܓܘ ܕܐܢܐ ܥܘܐ. ܘܠܐ ܐܡܪܐ ܚܒܫܝ ܐܝܠܢܐ ܡܦܝܨܐ ܕܒܬܘܠܐ ܘܙܢܐ ܘܐܝܠܢܐ ܕܩܝܩܒ ܘܒܠܘܛܐ ܘܐܝܠܢܐ ܕܓܘܙܐ ܘܓܡܝܣ ܘܨܦܨܦܐ ܘܚܝܘܪܬܐ. ܚܝܘܬ̈ܐ ܬܕܥܝܬ̈ܐ، ܘܠܐ ܐܡܪܐ، ܝܠܗ ܛܘܦܣܐ ܥܠ ܐܝܠܢܐ ܡܪܕܘܢ ܒܚܘܪܐ ܘܕܐܒܐ ܘܣܡܘܪܐ. ܐܝܬܠܢ ܐܩܠܝܡܐ ܪܒܝܥܝܐ، ܐܪܥܬܐ ܥܙܒܝܐ ܡܨܥܝܐ ܕܡܘܙܓܐ. ܐܪܥܬܐ ܥܙܒܝܐ ܡܨܥܝܐ ܕܡܘܙܓܐ. ܡܢ ܫܡܗ ܘܠܐ ܐܡܪܐ ܡܚܘܝܐ ܕܐܟܝ ܐܝܬܠܗ ܓܘܗ ܝܥܝܬܐ ܥܙܒܝܐ. ܗܠܢ ܐܪܥܬܐ ܥܙܒܝܐ ܬܪܣܝ ܥܝܕܐܝܬ ܓܘܝܐ ܕܝܒܝܫܬܐ ܓܒ ܚܛܐ ܕܦܬܝܘܬܐ ܕܢܦܠܝ ܓܘܗ ܥܘܢ ܦܝܨܐ ܡܨܥܝܐ ܕܡܘܙܓܐ. ܐܠܐ ܦܨܠܐ ܕܡܦܠܬܐ ܕܡܛܪܐ ܥܒܕܐ ܠܗ ܥܫܢܬܐ ܕܒܪܝܣܘܬܐ ܟܕ ܠܐ ܝܠܗ ܒܡܨܝܬܐ ܫܝܢܬܐ ܕܚܝܘܬܐ ܠܐܝܠܢ̈ܐ. ܐܟܐ ܩܘܪܒܐ ܝܠܗ ܠܚܛܐ ܕܫܘܝܘܬܐ، ܦܟܡܝܘܬܐ ܕܡܛܪܐ ܗܝ ܥܒܕܐ ܠܗ ܕܗܘܝ ܪܒܐ ܥܫܝܢ̈ܐ ܓܘ ܒܪܝܙܘܬܐ، ܦܗܕܟܐ ܠܐ ܫܒܩܐ ܠܗ ܕܫܝܢܝ ܐܝܠܢ̈ܐ. ܐܗܐ ܐܩܠܝܡܐ ܚܝܘܬܢܝܐ ܝܗܘܐ ܓܘ ܕܥܒܪ ܡܟܣܐ ܗܘܐ ܦܢܝܬ̈ܐ ܪܘܝܚ̈ܐ ܓܘ ܓܪܒܝܐ ܕܐܡܪܝܟܐ ܘܓܘ ܐܣܝܐ ܘܐܘܪܘܦܐ ܘܐܘܣܬܪܠܝܐ ܘܐܡܪܝܟܐ ܬܝܡܢܝܬܐ. ܦܝܫܝ ܗܘܘ ܝܕܝܥܐ ܐܪܥܬܐ ܥܙܒܝܐ ܡܨܥܝܐ ܕܡܘܙܓܐ ܒܫܘܦܡܢ̈ܐ ܪܒܐ ܓܘ ܫܘܦܢ̈ܐ ܡܫܚܠܦ̈ܐ ܕܥܠܡܐ، ܡܢܝܗܝ ܡܪܥܝܐ ܓܘ ܐܡܪܝܟܐ ܬܝܡܢܝܬܐ، ܕܫܝܬܐ ܓܘ ܐܣܝܐ، ܦܡܦܐ ܓܘ ܐܡܪܝܟܐ ܬܝܡܢܝܬܐ، ܦܝܠܕܬ ܓܘ ܐܦܪܝܩܐ ܬܝܡܢܝܬܐ. ܝܥܢܝ نفس ܕܐܢܐ أقاليم ܝܢ مشابه ܠܕܗܘ ܡܘܙܓܐ، ܟܠ ܚܕ ܡܢܝܗܝ ܐܝܬܠܗ ܚܕ تسمية، ܘܕܐܢܐ قارات ܦܝܫܠܗ ܕܟܝܪ̈ܐ. ܠܐܪܥܬܐ ܥܙܒܝܐ ܡܨܥܝܐ ܕܡܘܙܓܐ ܥܦܪܐ ܫܡܝܢܐ ܝܠܗ ܦܝܫܐ ܓܘ ܕܘܟܢ̈ܐ ܝܗܘܐ ܪܚܩܐ ܒܚܡܐܝܬ ܡܢ ܡܥܒܕܢܘܬܐ ܡܪܡܢܬܐ ܠܥܒܪܬܐ ܕܒܪܢܫܐ. ܡܦܪܐ ܚܝܘܬܐ ܠܩܢܝܢ̈ܐ ܪܒܐ ܡܢ ܬܕܥܝܬ̈ܐ ܕܚܝܝ ܥܠ ܐܪܥܐ. ܐܢܐ ܐܪܥܬܐ ܦܝܫܝ ܡܐܟ مصدر تغذية ܬܪܥܝܬܐ ܕܪܒܐ ܡܢ ܩܢܝܢ̈ܐ. ܐܝܟ ܕܩܪܐ ܒܥܝܪܝܐ، ܘܣܒܒ ܥܙܒܐ ممكن ܕܐܡܢ ܘܥܙܐ ܡܪܥܝܐ ܐܡܝܢܐ ܡܢ ܓܒ ܚܝܘܬܐ ܘܒܡܨܝܬܐ ܥܘܙܝܐ ܕܝܘܩܕܢܐ ܕܓܕܫܝ ܡܢ ܥܕܢܐ ܠܐܚܪܢܐ ܘܨܦܚܝ ܦܢܝܬܐ. ܐܢܐ ܥܙܒ̈ܐ ܫܒܘܩ ܡܢ ܕܦܝܫܝ مصدر ܬܘܪܣܝܐ ܕܚܝܘܬܐ، ܐܝܬܠܗ قدرة ܕܥܒܕܝ ܥܘܙܝܐ ܕܝܘܩܕܢܐ ܕܓܕܫܝ ܝܢ ܕܨܦܚܝ ܬܐ ܕܐܢܐ ܦܢܝܬܐ. ܣܒܒ ܒܢܬܐ ܡܢ ܬܪܘܝܢܐ ܡܢ ܝܥܝܬܐ ܐܝܬ ܥܠ ܐܪܥܐ ܐܘ ܬܚܘܬܐ ܬܪܝܨܐܝܬ. ܘܐܗܐ ܡܬܥܕܪܢ ܥܠ ܢܛܪܬܐ ܕܝܥܝܬܐ، ܟܕ ܐܪ̈ܥܬܐ ܥܙܒܝ̈ܐ ܛܘܦܣܐ ܠܐܗܐ ܥܦܪܐ ܫܡܝܢܐ ܦܝܫܠܗ ܫܘܚܠܦܐ ܪܒܐ ܡܢܗ ܓܘ ܥܠܡܐ، ܓܘ ܛܠܐ ܕܡܘܙܓܐ ܡܨܥܝܐ ܠܐܪ̈ܥܬܐ ܙܪܘܥܬܢܝ̈ܐ ܕܝܪܒܝ ܓܘ ܥܠܬܐ ܐܝܟ ܩܡܚܐ ܘܚܛ̈ܐ. ܐܝܬܠܢ ܩܠܝܡܐ ܐܚܪܢܐ ܝܠܗ برية. برية ܦܢܝܬܐ ܩܒܠܝ ܕܪܓܐ ܡܨܥܝܐ ܡܢ ܡܛܪܐ ܢܦܝܠܐ ܒܨܪ ܡܢ 25 ܣܢܬܝܡܬܪ̈ܐ. ܐܢܐ برية ܘܠܐ ܡܦܘܠܓܐ ܓܘ ܡܢܘ̈ܬܐ ܓܘܪ̈ܐ ܡܢ ܐܦܪܝܩܝܐ ܓܪܒܝܝܬܐ ܘܪܘܒܥܐ ܣܦܝܩܐ ܓܘ ܕܡܘܬ ܓܙܪܬܐ ܥܪܒܝܬܐ ܘܡܢܬܐ ܡܢ ܐܣܝܐ ܡܕܢܚܝܬܐ. ܘܐܘܚܕܢܐ ܕܡܕܢܚܐ ܡܨܥܝܐ ܝܠܗ برية ܚܡܝܡܐ. ܒܗܦܟܐ ܕܚܫܒܝܬ̈ܐ ܥܡܡܝ̈ܐ ܠܐ ܗܘܝ برية ܚܡܝܡܐ ܓܘ ܟܠܝܗܝ ܥܕܢܐ. ܝܥܢܝ ܫܒܘܩ ܡܢ ܕܝܘܚ ܫܩܝܠܐ فكرة ܝܢ نظرة إنه برية دائما ܚܡܝܡܐ، ܐܠܐ ܟܠܝܗܝ ܥܕܢܐ ܠܐ ܗܘܝ ܚܡܝܡܐ ܐܝܟ ܬܚܫܒܬܢ. ܟܕ ܒܪܝ ܕܦܝܫܝ ܝܕܝܥܐ ܒܩܪܝܪ̈ܐ ܐܝܟ ܐܓܢܐ ܓܘܪܐ ܓܘ ܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ ܘܒܪܝ ܕܓܘܒܝ ܓܘ ܡܕܢܚܐ ܕܐܣܝܐ، ܝܠܗ ܚܡܝܡܐ ܓܘ ܩܝܛܐ ܐܠܐ ܝܠܗ ܩܪܝܪܐ ܓܘ ܐܩܡܐ ܕܣܬܘܐ. ܐܦ ܓܘ ܒܪܝܐ ܚܡܝܡܐ، ممكن ܕܪܓܐ ܕܚܡܝܡܘܬܐ ܕܝܢܟܬܐ ܒܟܡܝܘܬܐ 30 ܣܝܠܝܙܝܐ ܓܘ ܠܝܠܐ، ܣܒܒ ܗܘܐ ܒܪܝܙܐ ܝܠܗ ܦܪܘܫܐ ܡܚܝܠܐ، ܩܒܠ ܠܚܡܝܡܘܬܐ ܕܬܪܨܐ ܓܘ ܝܘܡܐ ܘܒܪܒܙܐ. ܣܘܓܐܝܬ ܡܐ ܕܗܘܝ ܝܥܝܬ̈ܐ ܕܒܪܝܐ ܡܒܘܪܒܙܐ، ܘܗܘ ܬܪܨ ܒܨܘܪܬܐ ܪܫܝܬܐ ܡܢ ܝܥܝܬ̈ܐ ܕܡܟܝܢܢ ܥܡ ܡܘܙܓܐ ܒܪܝܙܐ ܩܐ ܛܘܦܣܐ، ܛܪܦܐ ܕܚܕܟܡܐ ܝܥܝܬ̈ܐ ܕܒܪܝܐ ܐܝܟ ܐܝܠܢܐ ܕܣܕܪ ܘܐܝܬܠ ܘܣܡܪ، ܐܝܬܠܗ ܚܕ ܟܣܝܐ ܫܡܥܝܐ ܡܒܨܪ ܡܢ عملية ܕܗܘܓܢܬܐ. ܝܥܢܝ ܟܠܝܗܝ نباتات ܐܟܐ ܐܝܬܠܗ ܚܕܟܡܐ وسائل تكيف وتأقلم ܡܢ درجة حرارة. ܩܐ ܛܘܦܣܐ ܐܢܐ ܝܥܝܬ̈ܐ ܡܘܬܚܪ̈ܐ ܐܝܬܠܗ ܚܕ ܛܒܩܐ ܫܡܥܝܐ ܓܘ ܛܪܦܐ ܕܡܒܨܪ ܡܢ عملية ܕܗܘܓܢܬܐ، ܘܩܠܠ ܡܢ ܛܠܩܬܐ ܕܡܝ̈ܐ ܒܐܘܪܚܐ ܕܪܨܝܢܘܬܐ. ܦܬܚܝ ܚܕܟܡܐ ܝܥܝܬ̈ܐ ܕܒܪܝܐ ܚܪܘܪܐ ܛܪܦܐ ܓܘ ܠܝܠܐ ܒܠܚܘܕ، ܦܐܫ ܡܫܡܗܐ صبارة عملاقة، ܛܪܦܐ ܓܘܪܐ، ܘܝܠܗ ܐܕܫܐ ܡܢ ܡܟܝܢܢܬܐ ܫܒܩ ܠܨܒܪܐ ܒܩܦܙܬܐ ܕܡܝܐ، ܘܐܝܬܠܗ ܟܘܒ̈ܐ ܢܛܪ̈ܢܐ ܚܪܝܦ̈ܐ، ܟܐ ܡܛܦܣܢܝ ܡܟܝܢܢܬܐ ܠܛܪܦܐ ܘܢܛܪܝ ܝܥܝܬ̈ܐ ܡܢ ܐܟܠܢ̈ܐ ܕܥܙܒ̈ܐ ܨܗܝ̈ܐ. ܝܥܢܝ ܫܒܘܩ ܡܢ ܕܩܝܡܝ ܚܡܝܬܐ ܕܓܢܗ ܡܢ ܒܪܝܙܘܬܐ، ܐܝܬܠܗ وسائل ܕܚܡܝ ܠܗ ܓܢܗ ܡܢ ܐܟܠܢ̈ܐ ܕܥܙܒ̈ܐ. ܣܢܩܝ ܚܝܘܬ̈ܐ ܕܒܪܝܐ ܠܢܛܪܬܐ ܥܠ ܡܝܐ ܐܝܟ ܡܐ ܕܥܒܕܝ ܠܗ ܝܥܝܬ̈ܐ، ܘܪܒܐ ܡܢ ܚܝܘܬ̈ܐ ܪܚܩܝ ܡܢ ܚܡܝܡܘܬܐ ܕܝܘܡܐ ܒܐܘܪܚܐ ܕܛܫܝܬܐ ܓܘ ܦܘܩܥܐ ܙܥܘܪܐ، ܐܘ ܛܡܪ ܓܘܫܡܐ ܒܥܦܪܐ. ܚܕܟܡܐ ܐܚܪ̈ܢܐ ܐܝܟ ܬܥܠ ܘܐܕܫ̈ܐ ܕܟܪܟܡܐ ܘܚܘܘܐ ܡܚܒܛܝ ܥܕܢܐ ܕܠܝܠܐ ܒܠܚܘܕ، ܐܝܡܢ ܕܗܘܝܐ ܛܠܩܬܐ ܕܡܝܐ ܒܗܘܓܢܬܐ ܕܢܚܬܐ. ܝܥܢܝ ܒܚܝܘܬ̈ܐ ܝܪܩܝ ܡܛܫܝ ܡܢ ܚܡܝܡܘܬܐ ܕܝܘܡܐ، ܬܕ ܢܛܪܝ ܠܗ ܓܢܝܗܝ ܡܢ ܨܗܘܐ ܘܒܪܙܬܐ.